ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། གང་གིས་བདག་ལ་རིག་པ་བསླབ་པ་དང་། མདོ་རྒྱུད་བསྟན་བཅོས་མན་ངག་རྗེས་བསྟན་དང་། ལྷག་པར་ནོད་དང་དབང་བསྐུར་བྱིན་བརླབས་པའི། དངོས་ཀྱི་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དང་ན་ཞག་དང་ཙོགས་ལ་གའོ། དེ་ནས་ང་དང་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ། དེ་ནས་སྡེ་ཚན་དེ་ནས་78པའོ་ཞུ་ཅེས་ཡིན། སོང་པ་སང་ན་ད་སྡེ་ཚན་78པའི་ནང་དེ་ནས་གོང་ས་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པའི་བཀའ་སློབ་ཀྱི་ཕྱོགས་གཅིག་ཟུར་དུ་ཕིངས་ཏེ་ངེད་ཅག་བཀལ་ཏེ་ཡོད། འོ་དེ་དང་སྦྲགས་ཏེ་དེ་ནས་ང་དང་ཡིན་ན་ཞུ་ཅེས་ཡིན་ནོག། སོང་པ་སང་ན་ད་ང་དང་མི་སུ་དང་སུ་ཞིག་ཡིན་ན་ཡང་ཡང་མེད་ན་འགྲོ་བ་སེམས་ཅན་སུ་དང་སུ་ཞིག་ཡིན་ན་ཡང་ང་དང་བདེ་བ་འདོད་པ་དང་སྡུག་བསྔལ་མི་འདོད་པ། འོ་དེ་སྣ་ཚོགས་ལ་སྐྱིད་པོ་འདོད་པ་དང་སྡུག་པོ་མི་འདོད་པ་རྐྱང་ཡིན་ཀྱག་ཧ་ལེ། ཡིན་ན་ཀྱང་ད་ང་དང་སྐྱིད་པོ་བཙལ་ཅེས་པོ་ཐབས་ལམ་སྣ་ཚོགས་ཤིག་ཡང་མེད་ན་སྐྱིད་པོའི་རྒྱུ་སྒྲུབ་ཅེས་པོ་ཐབས་ལམ་སྣ་ཚོགས་ཤིག་ཡོད་པ་སང་ན། ཡིན་ན་ཟུག་གི་ང་དང་དུས་རྒྱུན་ན་རང་ང་འདོད་པའི་བདེ་བ་དོ་ལ་ང་དང་ཁག་གཉིས་ལ་བགོས་བཏང་ན་འགྲིག་ག་ནོག་ཧ་ལེ། སེམས་ཀྱི་བདེ་བ་ཞིག་དང་ལུས་ཀྱི་བདེ་བ་ཞིག། དེ་སྣ་ཚོགས་ལ་སྡུག་བསྔལ་བོ་ལ་ཡང་སེམས་ཀྱི་སྡུག་བསྔལ་ཅིག་དང་ལུས་ཀྱི་སྡུག་བསྔལ་ཅིག་གཉིས་ཡོད་དེ་ནོག་ཧ་ལེ། སོང་པ་སང་ན་ད་དེ་གཉིས་ཀྱི་ནང་གང་པོ་ཁག་ཆེ་ཡ་ནོག་གང་པོ་ཁག་ཆུང་ཡ་ནོག་ཟེར་ན། ད་དུས་རྒྱུན་ན་ད་ང་དང་ནང་པ་སངས་རྒྱས་པའི་ཆོས་སི་ནང་གསུངས་ཏེ་ཡོང་ཙ་ན་སེམས་ཀྱི་བདེ་བའོ། སྒྲུབ་ལུགས་སྒྲུབ་སྟངས་པོ་ཤེས་དགོས་ཤེས་པོ་ཁག་ཆེ་བ། དེ་སྣ་ཚོགས་ལ་སེམས་ཀྱི་སྡུག་བསྔལ་བོ་སེལ་ལུགས་སེལ་སྟངས་པོ་ཤེས་དགོས་ཤེས་པོ་ཁག་ཆེ་བ། ཡིན་ན་ཟུག་གི་ལུས་ཀྱི་བདེ་བ་ཡང་ཁག་ཆེན་མོ་ནོག། ལུས་ཀྱི་སྡུག་བསྔལ་བོའང་སེལ་དགོས་ཤེས་པོ་ཁག་ཆེན་མོ་ཡིན་ཀྱག་ཧ་ལེ། ཡིན་ན་ཀྱང་ག་ལུས་དང་སེམས་གཉིས་ཀྱི་ནང་ལུས་ཀྱི་བདེ་བ་བོས་ག་ཁེ་ཏེ་ན་སེམས་ཀྱི་སྡུག་བསྔལ་བོ་འོ་ད་ང་དང་ཟིལ་གྱིས་གནོན་ཐུབ་བ་མེད་ཀྱག་ཡང་མེད་ན་བཀག་ཐུབ་བ་མེད་ཀྱག། དེ་སྣ་ཚོགས་ལ་སེམས་ཀྱི་བདེ་བ་ཞིག་ཡོད་ན་ལུས་ཀྱི་སྡུག་བསྔལ་བོ་འོ་ཟིལ་གྱིས་གནོན་ཐུབ་བེད་ཀྱག་ཡང་མེད་ན་བཀག་ཐུབ་བེད་ཀྱག། ད་ང་དང་འོ་དོ་ཤེས་དགོས་ཤེས་པོ་མང་སྟེ་ཡང་ཁག་ཅན་ཡིན་ཀྱག། ད་དེ་རིང་ང་དང་བཀའ་སློབ་པའི་ནང་འོ་དེ་དང་སྦྲགས་ཏེ་ང་དང་ཞུ་ཅེས་ཡིན་ནོག། སོང་པ་སང་ན་ད་འོ་ན་ལུས་དང་སེམས་ཟེར་མཁན་པོ་ཅིག་ད་ང་དང་དབྱེ་བ་ཕེ་མ་ཤེས་མཁན་སུའང་མེད་ཀྱག་ཧ་ལེ། ཧ་ལེ། འོ་ད་ང་དང་བསམ་བློའི་ནང་སྐྱིད་པོ་ཙམ་ཞིག་དགའ་ལང་ལང་སྤྲོ་ལང་ལང་ཡོད་ན་འོ་དེ་མི་སྐྱིད་པོ་ཡོད་མཁན་ཡིན་ནོག་ཟེར་མཁན་པོ་ང་དང་ངོས་འཛིན་བཅོ་ཉན་ཅེས་ཡོད་དེ་ནོག་ཧ་ལེ། བསམ་བློའི་ནང་ལ་དགའ་ལང་ལང་སྐྱིད་ལང་ལང་འོ་སེམས་ནང་ལ་བདེ་བ་མེད་ན་ད་གཟུགས་པོ་ང་དང་ཙམ་ཞིག་སྐྱིད་པོ་ཧ་ལེ། ད་གཟུགས་པོ་སྐྱིད་པོ་ཡོང་ཅེས་ད་ང་དང་དང་དེ་རིང་ཡིན་ཟེར་ན་འོ་ད་དཔེར་ན་ང་དང་པད་མི་འདྲ་ཅེས་ས་ཀྱད་བདེ་མོ། འོ་དེ་སྣ་ཚོགས་ལ་མེ་ཏོག་ལྡུམ་ར་དང་། འོ་འདུག་སའི་ནང་ཁང་པ་དང་། འོ་ད་ཡ་ཡོད་ན་ཡོད་མཁན་ནི་ཁོར་ཡུག་ཚང་མ་དང་ད་མ་དྲག་པོ་ཕུན་སུམ་ཚོགས་པ་ཡོད་ན་ཡང་། ཡང་སེམས་སི་ནང་ཁོར་དགའ་ལང་ལང་དང་སེམས་སི་ནང་བདེ་བའམ་སེམས་སི་ནང་སྐྱིད་པོ་མེད་མཁན་པོ་ཅིག་ང་དང་ཁར་ཇི་ཡ་འགྲོ་བ་མེད་ཅེས། གཉིད་སྐྱིད་པོ་མི་ཡོང་ཅེས། གཞན་ན་མཉམ་པོ་ཧྲོ་ཁོང་ཁྲོ་ལངས་ཏེ་འདུག་ཅེས་ཡོང་འདུག་ག་ལེ། འོ་ད་འོ་དེ་ཡོད་ཙ་ན་ཅི་ནོག་ཟེར་ན་ཁོ་སེམས་སི་ནང་ཁོ་དགའ་བ་དང་བདེ་བ་དང་སྐྱིད་པོ་མེད་པ་སང་ན་གཟུགས་པོའི་མཐུན་རྐྱེན་པོ་གཟུགས་པོ་ལ་དགོས་ཤེས་སི་ཅ་ལག་ཚང་མ་ཁོ་ཚང་སྟེ་ཡོད་ཀྱག་ད། ཡིན་ན་ཀྱང་དེ་ཅ་ལག་ཚང་མཁན་པོ་སེམས་སི་སྡུག་བསྔལ་པོ་ཁེ་ཏེ་ན་སེལ་ཉན་ན་མི་ནོག་ག་ལེ། ད་སེམས་ལ་བདེ་བ་དང་སྐྱིད་པོ་ཡོད་ན་འོ་དེ་ནས་གཟུགས་པོའི་དགོས་ཤེས་སི་མཐུན་རྐྱེན་པོ་དཔེར་ན་ང་དང་འདུག་སའི་ནང་ཁང་པའང་རྒྱལ་ལེགས་མེད་འགྲོ། ཁོར་ཡུག་པོའང་མ་བདེ་མོ་གི་ནང་སླེབས་ཏེ་མེད་འགྲོ། དེ་སྣ་ཚོགས་ལ་རང་ང་དེ་ནས་ད་མཐུན་རྐྱེན་ཧ་ལེ་ག་ང་དང་ག་ཅི་ཞིག་ཡོད་ན་ཡང་། འོ་འཛོམས་པོ་ཞིག་ག་མཐུན་རྐྱེན་འཛོམས་པོ་ཞིག་མེད་ན་ཡང་ཁོ་སེམས་སི་ནང་བདེ་བ་ནང་སེམས་སི་ནང་སྐྱིད་པོ་ཡོད་མཁན་པོ་ཅིག་དེ་མི་ང་དང་སྐྱིད་པོ་ཟེར་ཅེས་ན་ཡང་དེ་མི་བདེ་བ་ཡོད་མཁན་པོ་ང་དང་ངོས་འཛིན་བཅོ་ཉན་འདུག་ག་ལེ། དཔེར་ན་ད་ང་དང་ནང་པ་སངས་རྒྱས་པའི་ཆོས་ལུགས་དེ་ན་ཡང་ད་ང་དང་ཧི་མ་ལ་ཡའི་ལྗོངས་ལ་དེ་ན་ཚོ་ལ་སྔར་ནཱ་ལེནྡྲ་རྒྱ་གར་གྱི་མཁས་པ་དང་པཎྜི་ཏ་ཚང་མ་འོ་ད་དེ་ནས་རི་ཁྲོད་དབེན་པའི་གནས་སུ་སྐྱོད་དེ་སྒོམ་ཉམས་ལེན་མཛད་མཁན་ཚང་མ་ལ་མཐུན་རྐྱེན་ད་དེ་ཙམ་ཞིག་འཛོམས་པོ་ཅང་མེད་ཀྱག། བར་བར་ལ་འདོན་ཐང་ངུ་ནང་གསོལ་ཇ་ངུ་ནང་དེ་ཙམ་ཞིག་མ་ན་ཕུན་སུམ་ཚོགས་པ་ཞིག་མེད་ཀྱག་ག་ལེ། མེད་ཀྱག། ད་ཡིན་ན་ཡང་ཁོང་རང་གི་ཐུགས་ཀྱི་བསམ་བློ་གསལ་སྟངས་པོའམ་སེམས་སི་དེ་ནས་སྒོམ་ཉམས་ལེན་ནང་ཁ་འདོན་དགེ་སྦྱོར་ནང་ འོ་ད་ཕྱག་མཆོད་འབུལ་ལ་སོགས་པ་རྒྱལ་ལ་ཡོང་ཡོད་པ་སང་ན་ཁོ་རང་བསམ་བློ་ནང་བཞིན་ཅིག་འོ་ཆོས་ཀྱི་ལམ་གྱི་ཀ་ན་འགྲུལ་ཉན་ཡོད་པ་སང་ན་ཨེ་ནི་ད་སེམས་ནང་ལ་ཧ་ཅང་བདེ་བ་དང་སྐྱིད་པོ་ཡོང་འདུག་བ་ལེ། ཡིན་ན་མཐུན་རྐྱེན་གྱི་ཆ་ན་ད་ཧ་ཅང་སྐྱོ་བོ་ཡོད་ཀྱག། བདེན་པའི་གཙང་ཁང་ཅིག་ཙོགས་ཤིག་ད་པད་མ་ན་ང་ཏང་ས་ལེ་སློང་མོ་བ་ཙོགས་ཤིག་མ་གཏོགས་མེད་ཀྱག་ཨ་ལེ། མེད་ན་ཡང་ཁོ་སེམས་ཀྱི་བདེ་བ་ཡོད་པ་སང་ན་སེམས་ཀྱི་བདེ་བ་བོ་ལུས་ཀྱི་སྡུག་བསྔལ་བོ་ཟིལ་གྱིས་གནོན་ཉན་ན་ནོག། འོ་ང་ཏང་བཀག་ཉན་ན་ནོག་གསུངས་ཏེ་ནོག་ད། འོ་ད་སོང་པ་སང་ན་འོ་ད་ང་ཏང་ག་དཔེར་ན་མདང་དེ་རིང་གི་དུས་ཚོད་ལ་ཡིན་ནོག། ང་ཏང་ག་ཕྱི་རྒྱལ་ཀུན་འོ་ད་ང་ཏང་རྒྱ་གར་ཀུན་ལ་ཡིན་ནོག། དཔེར་ན་ང་ཏང་ལ་དྭགས་ཀུན་ལ་ཡིན་ནོག། ག་གྲོང་པ་ཕྱུག་པོ་བདེན་པའི་ནང་ཁང་པ་རྒྱལ་ལ་ཡོད་མཁན། འོ་ད་ནང་བ་ཟ་རྒྱུ་འཐུང་རྒྱུ་རྒྱལ་ལ་ཡོད་མཁན། གོན་ལག་འདུག་རྒྱུ་གོན་རྒྱུ་འདུག་རྒྱུ་ད་རྒྱན་ཆ་དང་ད་ང་ཏང་སྣུམ་འཁོར་མོ་ཊ་དང་ད་ག་ཟུག་ཞིག་ཡིན་ན་ཚང་མ་རྒྱལ་ལ་ཡོད་མཁན་ཡིན་ན་ཡང་སེམས་ནང་ལ་བདེ་བ་མེད་ན། ཨེ་ནི་དེ་ནང་པའི་ནང་འོ་ཚང་མར་དགའ་ལྷང་ལྷང་ཅིག་དང་སྤྲོ་ལྷང་ལྷང་ཅིག་དང་སེམས་དེ་ནང་པའི་ནང་ཡོད་མཁན་ནི་མི་ཀུན་མཐུན་ལམ་དང་དེ་ཟུག་ཞིག་རྒྱལ་ལ་མེད་ན་ཨེ་ནི་སྐྱིད་པོ་ཡོང་བ་མི་རུང་བ་ལེ། འོ་ད་དེ་ན་ཙོགས་ལ་ང་ཏང་རྐྱེན་ངན་བར་ཆད་རེ་ཡོང་ཙ་ན་ཡང་འོ་ད་དེ་ནི་སེམས་ནང་ལ་ཧ་ཅང་སྡུག་བསྔལ་ཡོང་འདུག་བ་ལེ། ད་ཡིན་ན་ཟུག་མཐུན་རྐྱེན་གྱི་ཆ་ན་འཛོམས་པོ་ཡོད་ཀྱག་ད། འོ་ད་སོང་པ་སང་ན་ད་དེ་ཚང་མ་སེམས་ཀྱི་བདེ་བ་ནང་ལུས་ཀྱི་བདེ་བ་གཉིས་ཀ་ཟང་གང་པོ་ཁག་ཆེ་ཡ་ནོག། གང་པོ་ཁག་ཆུང་ང་ནོག། གང་པོ་གྲུབ་ཅེས་པོ་ང་ཏང་ཤེས་དགོས་ཏེ་ནོག་ཟེར་པོ་ཅིག་ཡིན་ན་ཟུག་གི་གཉིས་ཀ་འཛོམས་ན་ཕུན་སུམ་ཚོགས་པའི་ཡན་ལག་ཡིན་ཀྱག། ཧ་ལུས་ཀྱི་བདེ་བ་ཡང་ང་ཏང་མཐུན་རྐྱེན་དགོས་ཤེས་ཅི་ཞིག་ཡོད་ན་འོ་དེ་འཛོམས། ཨེ་ནི་སེམས་སི་བསམ་བློ་བཏང་བཟོ་འདུག་བཟོ་ཚང་མ་བདེ་མོ་བཅོས་ཏེ་ཤེས་ཉན་ན་ཨེ་ནི་ང་ཏང་དེ་ཀ་ན་བདེན་པའི་ད་ག་མི་ཡ་ད་བདེ་བ་དང་སྐྱིད་པོ་དང་དགའ་བ་འདྲེན་ཉན་ཡོད་ཀྱག། ད་ཡིན་ན་ཡང་ང་ཏང་མང་པོ་ཞིག་གིས་དག་ས་ཡི་བཀའ་སློབ་པའི་ནང་ཅི་གསུངས་སོང་ཟེར། ཁྱེད་ཀྱི་ནོར་འཁྲུལ་ཚང་མ་གཞན་ལ་ཁ་གཡོག་བྱས་ན་རང་ལ་བདེ་སྐྱིད་ཡོང་མི་སྲིད་གསུངས་སོ་འདུག། འོ་ད་ང་ཏང་ཡིན་རང་ཡི་ནོར་འཁྲུལ་ལམ་ཡང་མེད་ན་རང་ཅིག་ང་ཏང་རྐྱེན་ངན་པ་དང་བར་ཆད་དང་ཅི་ཞིག་ཡོང་བ་ན་འོ་དོ་མི་གཞན་ནིས་བཅོས་མཁན་ཡིན་ནོག། མི་གཞན་ནིས་ཁོས་ང་བཅོས་ཟེར་པོ་ཅིག་འོ་དེ་ཀ་ན་ང་ཏང་སྐྱིད་པོ་མེད་མཁན་ཆེད་ཀྱག་ད། ཡིན་ནོག་ལེ། དཔེར་ན་ང་ཏང་ད་ག་རྐྱེན་ངན་བར་ཆད་ག་ཟུག་ཞིག་བྱུང་ན་ཡང་དོ་མི་གིས་མ་བཅོས་ས་ཧེ། འོ་ཁོས་ང་བཞག་སྟེ་ང་བཞག་ཡོངས་ཏེ་མེད་ན་ཧེ། ཨེ་ནི་བར་བར་ལ་ཨེ་ནི་ང་ཏང་ག་ད་ཅིག་མ་ན་མ་ན་མིས་བཅོ་ཅེས་པོ་ཧ་མ་གོ་ཨན་པོ་ཅིག་ཨེ་ནི་ང་ཏང་མང་པོ་ཞིག་གིས་འོ་ད་དགོན་པའི་གནོད་པ་ཡོངས་ཏེ་ནོག། འོ་དེ་ནས་ག་ཆོས་སྐྱོང་སྲུང་མའི་གནོད་པ་བར་ཆད་ཡོངས་ཏེ་ནོག། མི་འདྲ་མི་འདྲ་སྙད་བཏགས་འདུག་ག་ལེ། དོན་དག་པོ་རང་བཀྲ་མ་ཤིས་པ་ཞིག་དང་གྲལ་མ་འགྲིག་པ་ཞིག་དང་རྐྱེན་ངན་བར་ཆད་ཅིག་ག་ཟུག་ཞིག་ཡོང་ཡོད་ན་ཡང་འོ་དེ་ཚང་མ་དེ་ལས་ཀྱི་རྒྱུ་འོ་རང་སྐྱེ་བ་སྔན་མ་ན་བསགས་ཏེ་དེ་རྣམ་སྨིན་གྱི་འབྲས་བུ་ཁེ་ཏེ་ན་དག་ས་རང་སྨིན་ཏེ་ཡོང་སྟེ་ཀྱག། ཡིན་ནའང་དེ་ལ་རྒྱུ་རྐྱེན་པོ་ང་ཏང་བསགས་ཏེ་ཡོད་ཀྱག་དང་སྔོན་གྱི་ལས་པོ་ང་ཏང་བསགས་ཏེ་ཡོད་ཀྱག་དང་ཡིན་ནའང་འཕྲལ་གྱི་རྐྱེན་ཅིག་མང་ཉུང་ཅིག་རག་ལས་ཡོད་ཀྱག་ད་དང་དེ་རིང་གི་དུས་ཚོད་ལ། སོང་པ་སང་ན་ནམ་སང་ང་ཏང་བསམ་བློ་ཅི་བཏང་དགོས་ཏེ་ནོག་ཟེར་ན་འོ་རང་ང་འོ་བདེ་བ་ཞིག་བྱུང་ན་ཡང་འོ་དེ་ནས་སྔོན་གྱི་རང་གི་འོ་རྒྱུ་རྐྱེན་བཟང་པོ་ཡི་འབྲས་བུ། འོ་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ལ་གསོལ་བ་སྨོན་ལམ་བཏབ་པ་ལ་བརྟེན་ནས་འོ་དེ་ནས་ག་བླ་མ་དཀོན་མཆོག་ཡི་དམ་གསུམ་གྱི་འོ་བྱིན་རླབས་དང་དངོས་གྲུབ་བྱུང་སྟེ་བསམ་སྟེ་རང་སེམས་ནང་ལ་དགའ་བ་དང་བདེ་བ་ད་རུང་དེ་དོན་དག་ང་ཏང་ཐབས་ལམ་ལ་བརྩོན་ཅེས། ད་རང་ལ་མ་འགྲིག་པའམ་གྲལ་མ་འགྲིག་པའམ་རྐྱེན་ངན་པ་དང་བར་ཆད་ཅི་ཞིག་བྱུང་ཡོད་ན་ཡང་འོ་དེ་ནི་སྔར་གྱི་རང་ཉིད་ཀྱིས་བསགས་པའི་ལས་ཀྱི་རྣམ་སྨིན་གྱི་འབྲས་བུ་དག་ས་ང་སྨིན་ཏེ་ཡོངས་ཏེ་ནོག་འགྲོགས། འོ་ད་ཕྱིན་ཆད་དུ་དེ་ལས་ཀྱི་རྣམ་སྨིན་གྱི་འབྲས་བུ་ཡང་བསྐྱར་ཅིག་ང་མྱོང་མི་དགོས་ཤེས་སོང་། དེ་ངའི་ཀ་ན་བུད་བསམ་མཁན་པོ་ང་ཏང་ཡོང་ན། ཨེ་ནི་ང་ཏང་རྐྱེན་ངན་ལམ་དུ་ལོངས་པར་བྱིན་གྱིས་རློབས་ཟེར་མཁན་པོ་ང་ཏང་ཡོང་ང་ནོག་ལེ། འོ་སོང་པ་སང་ན་དག་ས་ང་ཏང་ཅི་ཞིག་ཧ་ལས་ཡོང་བ་ན་དོན་དག་ང་ཏང་ལས་ཤིག་བསགས་པ་ལ་བརྟེན་ནས་འབྲས་བུ་ཞིག་སྨིན་ཏེ་ཡོངས་ཏེ་ཀྱག་མ་གཏོགས་རྒྱུ་མེད་རྐྱེན་མེད་ལ། འོ་དེ་རྒྱུ་རང་གིས་མ་བསགས་ག་དེ་འབྲས་བུ་རང་སྨིན་ཏེ་ཡོང་ཅེས་ཤིག་རྩ་བ་ཉིད་ན་མེད་ཀྱག་ལེ། སོང་པ་སང་ན་ནམ་སང་ང་ཏང་འོ་ད་རང་ཅི་ཞིག་ཧ་ལས་ག་ཟུག་ཞིག་ང་ཏང་སྡུག་བསྔལ་ཅིག་ཡོང་བ་ན་ཡང་། འོ་ང་ཏང་དཔེར་ན་བར་བར་ལ་ད་ང་ཏང་རང་ནང་ཁང་པའི་ནང་མི་ཤི་ཆ་ཆ་སེ་ཡང་ང་ཏང་སྡུག་བསྔལ་ཡོང་ང་ནོག། རང་ང་ཡང་ང་ཏང་ཟུར་མོ་དང་འོ་ད་དེ་ནི་ནད་ན་ཚ་ཡོང་ཆ་སེ་ཡང་ང་ཏང་ག་སྡུག་བསྔལ་ཅིག་ཡོང་ང་ནོག། དེ་ན་ཙོགས་ལ་རང་ཡང་ནང་ཁང་པ་དང་རང་ཡང་གཉེན་དྲུང་པའི་ནང་བཀྲ་མ་ཤིས་པ་དང་འོ་མ་འགྲིག་པའི་གནས་ཚུལ་མང་པོ་ཞིག་ཡོང་ང་ནོག། ད་དེ་མ་འགྲིག་པའི་གནས་ཚུལ་ལམ་དེ་བཀྲ་མ་ཤིས་པ་ནང་དེ་སྡུག་བསྔལ་ཚང་མ་ཁེ་ཏེ་ན་མི་གཞན་གཅིག་པོའི་ཀ་ང་ཏང་ཁ་གཡོག་ཅེས་རྩ་བ་ཉིད་ན་མེད་ཀྱག། དེ་ཀ་ན་ནོར་འཁྲུལ་མང་པོ་ཞིག་ང་ཏང་རང་ཡང་སང་བཅོས་ཏེ་ཡོད་ཀྱག། ང་ཏང་འོ་དོ་ཤེས་དགོས་ས་ནོག། འོ་དེ་ཡོང་ཅེས་སི་རྒྱུ་རྐྱེན་མང་པོ་ཞིག་ང་རང་ཡང་ངོ་ན་ཡང་གྲུབ་སྟེ་འདུག་བསམ་མན་ཁོ་ཅིག་ཨེ་ནི་མི་གཅིག་པོའི་ཀ་ང་ཏང་ཁ་ཡོག་ག་མ་ནོག་ལེ། མེན་ན་ང་ཏང་ང་ནོར་འཁྲུལ་མེད། ང་ཅང་བཅོས་ཏེ་མེད། ཁོས་ང་བཅོས་ཏེ་ནོག་བསམ་མཁན་པོ་ཡོང་ངན་པོ་ཅིག་ཨེ་ནི་ང་ཏང་སེམས་སི་ནང་ད་དེ་ཀ་ན་ཁོང་ཁྲོ་འབར། དེ་ནང་ལ་དེ་ནས་ད་ཞེ་སྡང་དང་ཁོང་ཁྲོ་འབར་རན་པོ་ཅིག་ཨེ་ནི་ང་ཏང་སེམས་ལ་བདེ་བའམ་སེམས་ཞི་བ་ཡོད་མཁན་པོ་མེད་མཁན་སོང་སྟེ་སེམས་མ་ཞི་བ་དང་ཉོན་མོངས་པ་ཁོང་ཁྲོ་ལངས་ཏེ་ཡོངས་ཏེ་ཨེ་ནི་དེ་ཀ་ན་སེམས་པ་མ་སྐྱིད་པ་ཆ་ནོག་ལེ། འོ་ད་ང་ཏང་རང་བཅོས་ཏེ་ནོག། ང་རང་གི་བསགས་མཁན་ནི་ལས་ཀྱི་རྣམ་སྨིན་གྱི་འབྲས་བུ་སྨིན་ཏེ་ནོག་བསམ་ན་ཨེ་ནི་དེ་ཀ་ན་རང་འོ་སྡུག་བསྔལ་ཡོང་ཅེས་པོ་ཉུང་རུ་ཆ་ནོག། དོན་དག་ང་ཏང་ཅི་ཞིག་ནོར་འཁྲུལ་ཅིག་གམ་ཅི་ཞིག་རྐྱེན་ངན་བར་ཆད་ཅིག་བྱུང་ཡོད་ན་ཡང་དེ་ཀ་ན་རྒྱུ་རྐྱེན་མང་པོ་ཞིག་ང་ཏང་རང་ན་རང་བསགས་ཏེ་ཡོད་དེ་ནོག། ང་ཏང་རང་ན་རང་མང་པོ་ཞིག་བསྒྲུབས་ཏེ་ཡོད་དེ་ནོག། འོ་བར་བར་ལ་སྔོན་གྱི་ལས་པོའང་ང་ཏང་བསགས་ཏེ་ཡོད་དེ་ནོག། འཕྲལ་གྱི་རྐྱེན་པོའང་ང་ཏང་སྒྲུབ་ཡིན་ཅིག་དང་ཆེད་ཀྱག། འོ་དཔེར་ན་ག་ང་ཏང་ག་རི་སྲུལ་མཁན་ཅིག་ཡིན་ན། ཧ་ལེ། ག་རི་སྲུལ་ལན་པོ་ཅིག་ག་རི་བར་བར་ལ་ང་ཏང་འོ་ནོར་འཁྲུལ་སོང་སྟེ་ག་རི་རྩིག་པ་རྒྱབ་ཅེས་ག་རི་ཡང་ག་རི་ལ་རྒྱབ་ཅེས་ཨི་ཟུག་གི་ཡོང་ངན་པོ་ཅིག་ད་ང་ཏང་དེའོ་བསམ་མ་ནོག་པ། ངའི་ནོར་འཁྲུལ་མེད་ཁོའི་ནོར་འཁྲུལ་ཡིན་ནོག་བསམ་མཁན་པོ་མང་པོ་ཞིག་ག་དེ་ན་ཡོང་ངད་ཀྱག། ང་བདེ་མོ་བཅོས་ཏེ་སྲུལ་ཡོད་པིན་པ་མིས་ཨིན་བ་རྒྱབ་ཟེར་མཁན་ཙོགས་ཤིག། ང་བདེ་མོ་བཅོས་ཏེ་དོན་དག་ག་དེ་ན་ང་ཏང་ཡང་ནོར་འཁྲུལ་ཡོད་ཀྱག། ཕྱོགས་གཅིག་ན་ད་གོ་མ་ཨི་ཟུག་རྐྱེན་ངན་རེ་བྱུང་ཡོད་ན་དེ་ཡོང་ཅེས་སི་རྒྱུ་རྐྱེན་པོའང་ལས་པོའང་ང་ཏང་རང་བསགས་ཏེ་ཡོད་ཀྱག། གཉིས་པའི་ཀ་འཕྲལ་གྱི་རྐྱེན་པོ་ཡང་འོ་ང་ཏང་ཡང་སང་ནོར་འཁྲུལ་བཅོས་ཏེ་མེད་ན་ཨེ་ནི་བར་བར་རེ་རེ་གཉིས་གཉིས་ད་གཞན་མི་གཅིག་པའི་ནོར་འཁྲུལ་ལ་ཡོང་བ་འགྲོ་ད་མང་པོ་ཞིག་ང་ཏང་རང་ཡང་ནོར་འཁྲུལ་ལི་ཀ་ན་ཡོང་ང་ནོག་ལེ། ང་ཏང་རང་ནོར་འཁྲུལ་པོ་ཡིན་མཁན་པོ་ཧ་གོ་ཡིན་གོ་ཡིན་ཅི་ཡང་བར་བར་ལ་ཡང་ང་ཏང་དེའོ་ང་ཏང་རང་ནོར་འཁྲུལ་ཡིན་མཁན་པོ་ངོས་འཛིན་མ་བཅོ་ཨ། ནོར་འཁྲུལ་པོ་མི་གཞན་གྱི་ནོར་འཁྲུལ་ཡིན་མཁན་པོ་ང་ཏང་ངོས་འཛིན་བཅོ་ཅིག་ཆ་ཡིན་པོ་ཅིག་ཨེ་ནི་དེ་ཀ་ན་མི་ལ་ང་ཏང་ཧྲོ་ཡོང་ཅེས། མི་ལ་ང་ཏང་ཞེ་སྡང་ལངས་ཤེས། ཨེ་ནི་ཁོ་ཁ་ངན་ཚིག་ངན་བཀོལ་ཅེས། ཨེ་ནི་བན་ཆེ་དེ་ཀ་ན་ང་ཏང་འཛིང་མོ་ཆ་ཅེས། ཨེ་ནི་འཛིང་མོ་ཆ་ཡིན་པོ་དེ་གཅིག་ནང་གཅིག་གི་སེམས་སི་ནང་འཁོན་ཁུར་ཏེ་ཨེ་ནི་རྒྱུན་རིང་པོ་ཚུགས་པ་འོ་དེ་འཁོན་པོ་ལུས་ཏེ། ཨེ་ནི་དེ་བཞག་སྟེ་ཨེ་ནི་ང་ཏང་སེམས་ནང་ལ་མ་སྐྱིད་པ་དང་སེམས་ནང་ལ་མ་དགའ་བ་དང་སེམས་ནང་ལ་མ་བདེ་བ་ཡོང་བར་མ་ཟད། དེ་རྐྱེན་བཅོས་ཏེ་ང་ཏང་འོ་གཞན་ལ་ཡང་ཁོ་ཨང་བ་གནོད་ལན་དང་ཨི་ཟུག་བཅོ་ཅེས་སི་ཡང་གོ་སྐབས་རྩ་ལེན་ཅིག་འདུག་ཡོད་པ་སང་ན་ཨེ་ནི་དེ་ཀ་ན་འོ་རང་གཞན་ཚང་མ་ལ་འོ་ད་སྡུག་བསྔལ་ཡོང་ཅེས་སི་རྒྱུ་རྐྱེན་མང་པོ་ཞིག་བསགས་མ་ཟད་ཨེ་ནི་སྐབས་སྐབས་ལ་ཡང་ང་ཏང་རང་གཞན་ཚང་མ་ལ་སྡུག་བསྔལ་མང་པོ་ཞིག་ང་ཏང་ཡོང་ང་ནོག་ལེ། ད་འོ་དེ་ཡོང་ཡོད་པ་སང་ན་ང་ཏང་ནམ་སང་འོ་ལས་ང་ཏང་རང་ང་འོ་ད་ཅིག་ནོར་འཁྲུལ་དང་རྐྱེན་ངན་དང་བར་ཆད་དང་མ་གྲལ་མ་འགྲིག་པ་ག་ཟུག་ཞིག་བྱུང་ཡོད་ན་ཡང་འོ་དེ་ཚང་མ་གཞན་གྱིས་ང་ཏང་ཨིན་བ་བཅོས་ཏེ་ནོག། ཡང་མེད་ན་མི་གཞན་གྱིས་ང་ཏང་བཅོས་ཏེ་ནོག། ཡང་མེད་ན་ནི་དུད་འགྲོ་དང་ཡང་མེད་ན་ནི་ང་ཏང་ད་ཅིག་ཧ་ལེ་ང་ཏང་མི་མ་ཡིན། འོ་ད་དེ་ནས་ང་ཚང་ཅི་ཆོག་ད་འབྱུང་པོ་དང་ཤ་ཟ་དང་འོ་དེ་ཟུག་ཅི་དང་ང་ཏང་ཨིན་བ་བཏང་སྟེ་ནོག་བསམ་མཁན་ཅིག་དང་། ཡང་མེད་ན་ནི་འོ་དེ་ངོ་ཞིག་ན་ང་ཅིག་ཅིག་མ་འགྲིག་པ་གནོད་པ་ཡོངས་ཏེ་ཨི་ཟུག་ནམ་ཡང་མ་བསམ་མ། འོ་དེ་ཀ་ནོར་འཁྲུལ་པོ་ང་རང་བཅོས་ཏེ་ཡོད་དེ་ནོག། ང་རང་བཅོས་ཏེ་ནོག་བསམ་མཁན་པོ་ང་ཏང་ཡོད་ན་ཨེ་ནི་དེ་ཀ་ན་ང་ཏང་སེམས་ནང་ལ་ཁོང་ཁྲོ་དང་སེམས་ནང་ལ་འཚེར་ཁ་དང་སེམས་ནང་ལ་མ་སྐྱིད་པ་ཡོང་ཅེས་པོ་མེད་མཁན་ཆ་ནོག་ལེ། དོན་དག་ག་འོ་ང་ཏང་ང་འོ་ནོར་འཁྲུལ་ག་ཟུག་ཞིག་བྱུང་ཡོད་ན་ཡང་རྐྱེན་ངན་བར་ཆད་ག་ཟུག་ཞིག་བྱུང་ཡོད་ན་ཡང་འོ་དོ་མི་གཞན་གཅིག་པའི་ཀ་ཁ་ཡོགས་ཏེ་མ་འདུག་ག། དེ་ན་ང་ཏང་རང་ཡང་པར་ཅིག་ཡོད་ཀྱག། ང་ཏང་རང་ཡང་སང་དེ་ལས་པོ་བཅོས་ཏེ་ཡོད་ཀྱག། ང་ཏང་རང་ཡང་ནོར་འཁྲུལ་ལ་བརྟེན་ན་ང་བྱུང་སྟེ་ནོག་བསམ་མཁན་པོ་ཡོང་ཉན་ཡོད་ན་འོ་ཟུག་ཞིག་བསམ་བློ་བཏང་ཤེས་ཟེར་ན་ང་ཏང་དེ་ཀ་ན་སྐྱིད་པོ་ཡོང་ང་ནོག་ལེ། འོ་དེ་མེད་ན་འོ་གཞན་ཨ་ངོས་པོ་གཅིག་པའི་ཀ་བསམ་བློ་བཏང་སྟེ་འདུག་ན་དེ་བཞག་སྟེ་ང་ཏང་ཅི་ཡོང་ཀྱག། མ་སྐྱིད་པ་དང་མ་དགའ་བ་དང་མ་བདེ་བ་ཡོང་ཀྱག་ལེ། འོ་ད་དག་ས་ང་ཏང་ཧ་ལེ་དེ་སྐྱིད་པོ་ག་ཟུག་ཞིག་བྱུང་ཡོད་ན་ཡང་འོ་དེ་ཡང་ང་ཏང་རང་གི་བསགས་མཁན་ནི་ལས་ཀྱི་རྣམ་སྨིན་གྱི་འབྲས་བུ་ང་ཏང་སྨིན་ཏེ་ཡོང་ཀྱག། འོ་སོང་པ་སང་ན་ད་དེ་སྨིན་ཏེ་ཡོང་པོ་ཅིག་སྟིང་མ་ན་ཡང་ང་ཏང་འོ་བདེ་སྐྱིད་ཡོང་ཅེས་སི་དོན་དག་ལས་དགེ་བ་སོགས་ད་སངས་རྒྱས་བཅོམ་ལྡན་འདས་ཀྱི་བཀའ་སློབ་ཡིན་ནའང་འོ་བྱུང་ན་གཞན་ལ་འཚེ་བ་དང་གནོད་པ་མ་བཅོ། ཕན་ཐོགས་བཅོས། མ་བྱུང་ན་ཡང་གཞན་ལ་གནོད་པ་དང་འཚེ་བ་མ་བཅོ་གསུང་དགོས་ཤེས་སི་དོན་དག་པོ་ཡང་དེ་ན་ཡིན་ཀྱག། དེ་ན་ཙོགས་ལ་ང་ཏང་བླ་མ་མཆོད་པ་ངོ་ནས་ན་རང་ཉིད་གཅེས་འཛིན་རྒུད་པ་ཀུན་གྱི་སྒོ། མ་རྣམས་གཅེས་འཛིན་ཡོན་ཏན་ཀུན་གྱི་གཞི་གསུངས་ཏེ་ཡོད་ད་ལེ། འོ་ད་དག་ས་ང་ཏང་མང་པོ་ཞིག་ཁེ་ཏེ་ན་རང་གཅེས་འཛིན་གྱི་དབང་གིས་ང་རང་རང་ང་རང་རང་རང་ཉིད་གཅིག་པོ་གཅེས་པར་འཛིན་ཏེ་ཡོད་པ་སང་ན་ཨེ་ནི་རང་ཉིད་གཅིག་པོ་གཅེས་པར་འཛིན་མཁན་པོ་ཁེ་ཏེ་ན་ང་ཏང་སྡུག་བསྔལ་ཐམས་ཅད་དང་རྒུད་པ་ཐམས་ཅད་ཡོང་ཅེས་སི་སྒོ་བོ་ང་ཏང་ཕེས་བཏང་སྟེ་ཀྱག་ལེ། འོ་སོང་པ་སང་ན་རང་གཅེས་འཛིན་ཧ་ཅང་ཤུགས་ཆེན་པོ་ཡོད་ན་འོ་དེ་མི་ཡ་ནམ་ཡང་སྐྱིད་པོ་ཡོང་ང་མེད་ཅོ་ནོག། གཞན་ལ་སྡང་སེམས་ཧ་ཅང་ཆེན་མོ་ཡོད་ན་འོ་དེ་མི་ཡ་ནམ་ཡང་སྐྱིད་པོ་ཡོང་ང་མེད་ཟེར་ནོག། ད་ང་ཏང་མང་པོ་ཞིག་གིས་ཉི་མ་རེ་རེ་ནང་རེ་རེ་ནང་གཞན་ལ་སྡང་སེམས་ཙམ་ཞིག་འཁོར་འདུག། འོ་ཁོས་ང་དེ་ཨི་ཟུག་ཞིག་ཟེར་ནག་པ། འོ་དེ་བཞག་སྟེ་ད་ཁོ་ད་མ་བཙོག་པོ་མ་འགྲིག་པ། ད་ཁོ་ང་ཕན་ཐོགས་ཅི་དང་རྒྱལ་ལ་ཅོ་ཅེས་ད་ཨ་ཟེ་ག་བོ་ལྟོས་ཁོ་ཐོ་ར་ང་ངས་ཁོ་ཁེ་ཏེ་ན་གནོད་པ་ཞིག་སྐྱལ་ཡིན། ངས་ཁོ་བཙོག་པོ་ཞིག་ཅོ་ཡིན་བསམ་མཁན་པོ་ཡོང་ངན་པོ་ཅིག། འོ་དེ་བསམ་བློ་འོ་ཟུག་ཞིག་ཁུར་བ་ལ་བརྟེན་ན་ང་ཏང་བསོད་བདེ་བསོད་ནམས་པོ་ཉམས་ཤེས་པོ་ད་ཅང་ཟེར་དགོས་མེད་ཀྱག། ད་ཡིན་ན་ཡང་ཁ་གྲངས་དེ་ནས་ཁ་དེ་ན་ང་ཏང་དུས་ཚོད་པའི་ནང་ཡང་ང་ཏང་སེམས་ནང་ལ་མ་སྐྱིད་པ་དང་མ་དགའ་བ་དང་འོ་སེམས་ནང་ལ་མ་བདེ་བ་ཡོང་ང་ནོག་ལེ། སེམས་པ་ཞི་བ་ཡོད་མཁན་པོ་ང་ཏང་འཁྲུགས་ཏེ་ཆ་ནོག་ལེ། སེམས་པ་སྐྱིད་པོ་ཡོད་མཁན་པོ་ང་ཏང་མེད་མཁན་ཆ་ནོག་ལེ། དེ་མེད་མཁན་ཆ་ཅེས་པོ་ང་ཏང་ཚང་མ་རྒྱུས་ཡོད་དེ་ནོག། དཔེར་ན་ང་ཏང་ད་ཧ་ལས་སྐྱིད་པོ་དགའ་ཞིང་སྤྲོ་ཞིང་དག་ས་པའི་སྣང་བ་སྐྱིད་པོ་ནང་མཉམ་པོ་འདུག་སྟེ་ཡོད་ན། མི་གཞན་ཅིག་གིས་སྤེ་ར་ཁྱོངས་ཏེ་ཨི་ཟུག་ཨི་ཟུག་ཟེར་འདུག་ལོ། ཨི་ཟུག་ཨི་ཟུག་ཅོས་ཏོག་ལོ། ཨི་ཟུག་ཨི་ཟུག་ཅོས་ཀྱག་ལོ་ཟེར་ཅིག་ཁྱོང་ངན་པོ་ཅིག། རང་གི་གཉེན་དྲུག་པོའམ་རང་ཡང་རང་གི་ཕྲུ་གུའི་དོན་དག་མི་གཞན་ཅིག་འོ་ཟུག་གནས་ཚུལ་ངན་པ་ཞིག་ཁྱོང་ངན་པོ་ཅིག་ང་ཏང་ད་ཅི་ན་སེམས་པ་སྐྱིད་པོ་ཡོད་མཁན་པོ་དགའ་མོ་ཡོད་མཁན་པོ་མེད་མཁན་ཆ་རུག་ལེ། ཅི་ཟེར་ན་ཕེད་པོ་བདེན་པ་ཡིན་འགྲོ་ཕེད་པོ་བདེན་པ་མེན་འགྲོ་ད་ཨ་མི་ལ་ཡིད་ཆེས་བློ་ཁེལ་སོང་ང་མ་ཟད་ཨེ་ནི་ག་རང་གཅེས་པ་ཡོད་ཚེ་མི་ཨི་ཟུག་ཟེར་འདུག་ལོ་ཨི་ཟུག་ཅོ་རུག་ལོ་ཟེར་མཁན་པོ་ཅིག་ཨེ་ནི་རང་གཅེས་འཛིན་གྱི་བཞག་སྟེ་ཨེ་ནི་རང་གི་ད་ཅི་སེམས་པ་བདེ་བ་དང་སྐྱིད་པོ་དང་སེམས་པ་ཞི་བ་ཡོད་མཁན་པོ་འཁྲུགས་ས་ལེ། དེ་ང་ཏང་ཧ་གོ་ཡིན་ཅིག་ད་ཡིན་ནོག། སོང་པ་སང་ན་ད་ང་ཏང་སུ་དང་སུ་ཞིག་ཡིན་ན་ནམ་ཡང་དེ་ནི་མིའི་མི་ཚེ་ནང་སྐྱིད་པོ་དགོས་མཁན་སྡུག་པོ་མི་དགོས་མཁན་རྐྱང་སོང་པ་སང་ན་གལ་ཏེ་རང་འོ་དག་ས་བདེ་སྐྱིད་ཅི་ཞིག་བྱུང་ཡོད་ན་ཡང་འོ་རང་གི་བྱ་བྱེད་ལ་འོ་ཡོང་མཁན་པོ་ཤེས་དགོས་ཏེ་ནོག། འོ་དེ་ཤེས་ཉན་ན་འོ་དེ་ཀ་ན་ང་ཏང་སྐྱིད་པོ་ཡོང་ཅེས་སི་སྐྱིད་སྒོ་འོ་དེ་ན་ཚུགས་ས་ནོག། ཅི་ཡ་ཟེར་ན་འོ་ང་ཏང་ལས་བཟང་པོ་བསགས་མཁན་པོ་ལ་འབྲས་བུ་བཟང་པོ་སྨིན་མཁན་པོ་ང་ཏང་ཤེས་ས་ནོག་ལེ། འོ་དེ་ཤེས་ན། སོང་པ་སང་ན་ལས་བཟང་པོ་འབྲས་བུ་བཟང་པོ་སྨིན་མཁན་པོ་ཤེས་ཟེར་ན་ཨེ་ནི་ད་ལས་བཟང་པོ་མ་གཏོགས་ངན་པ་ཅོ་ཅེས་སི་ཐབས་ལ་ང་ཏང་བརྩོན་ན་མ་ནོག་ལེ། སོང་པ་སང་ན་དོན་དག་ག་འོ་ང་ཏང་དགེ་བའི་ལས་ཤིག་ཅོ་ཅེས་ལ་བརྩོན་ཅེས་མ་གཏོགས་མི་དགེ་བའི་ལས་ཅོ་ཅེས་ལ་ནམ་ཡང་མ་བརྩོན་ནམ་མི་དགེ་བའི་ལས་ཅོ་ཅེས་ལ་མ་ཞུགས་ས་འདུག་མཁན་པོ་ཅིག་འོ་ད་དེ་ཀ་ན་ང་ཏང་ཅི་བྱེད་ཀྱག་ཟེར་ན་ཨེ་ནི་ང་ཏང་སྐྱིད་པོ་ཡོང་ཅེས་སི་ལམ་ང་ཏང་མགོ་ང་ཏང་རང་ནང་རང་བཙུགས་དགོས་ཟེར་ཀྱག། ང་ཏང་རང་ནང་རང་འོ་དེ་ཀ་ན་བཙུགས་ག་ནོག། འོ་དེ་བཙུགས་ག་ལ་ང་ཏང་བསམ་བློའི་ནང་ག་ཟུག་ཞིག་དགོས་ས་ནོག་ཟེར་ན་དག་ས་ང་ཏང་སྐྱིད་པོ་ཙམ་ཞིག་ཡོངས་ཏེ་ཡོད་ན་ཡང་འོ་དེ་ཁྱེར་ཏེ་ན་རང་ཉིད་ཀྱི་སྐྱེ་བ་སྔན་མ་ནའམ་ཚེ་འདི་ལ་བྱ་བ་བཟང་པོ་ཞིག་དང་ལས་བཟང་པོ་ཞིག་དང་འོ་དེ་ནི་དགེ་བའི་ཕྱོགས་ལ་ང་ཏང་བརྩོན་པའི་འབྲས་བུ་ཡིན་ནོག་བསམ་མཁན་པོ་ང་ཏང་སེམས་ནང་ལ་ཡོང་དགོས་ཏེ་ནོག། སོང་པ་སང་ན་རང་ཉིད་ཀྱི་བཟང་པོའམ་དགེ་བའམ་བྱ་བ་རྒྱལ་ལ་ཅོ་མཁན་པོ་ལ་དགའ་བ་དང་འོ་རྗེས་སུ་ཡི་རང་ངང་སྒོམ་ན་ཨེ་ནི་དེ་ཀ་ན་ང་ཏང་ཅི་ཆ་ནོག་ཟེར་ན་མ་འོངས་པ་ན་དེ་ལས་པའི་ནང་ད་རུང་ཡང་འཇུག་ཅེས་ད་རུང་ཡང་བརྩོན་ཅེས་ད་རུང་ཡང་བཟང་པོའི་ཕྱོགས་ལ་ཤུགས་རྒྱབ་ཅེས་པོ་ང་ཏང་ཁྱད་ལས་པའི་པ་སང་ན་དོན་དག་ག་ང་ཏང་མ་འོངས་པའི་བྱ་བྱེད་ཐམས་ཅད་དགེ་བའི་ཕྱོགས་ལ་སྐུལ་མ་བྱེད་ཅེས་སི་བསམ་བློ་ཁྱེར་ཏེ་ན་ང་ཏང་འོ་དེ་ཀ་ན་ཡོང་ང་ནོག་ལེ། ང་ཏང་དག་ས་བསམ་བློ་ཅི་ཡོང་དགོས་ཏེ་ནོག་ཟེར་ན་པོ་ཅིག་ང་ཏང་མང་པོ་ཞིག་གིས་ཁ་འདོན་དགེ་སྦྱོར་དང་འོ་གཏོར་མ་བཏང་ཡོད་ན་ཡང་དགེ་བའི་ཆོས་དེ་ན་དུས་ཚོད་པའི་ནང་ང་ད་བསམ་བློ་བཟང་པོ་དང་མི་འདྲ་ཅེས་བཏང་ང་ནོག། ད་ཡང་དེའོ་བྲལ་ཏེ་ན་ཡང་ཨ་ཟེག་པའི་ཀ་མི་ནང་མཉམ་པོ་སྤེ་ར་བཏང་ཅེས་མི་མང་པོ་འཛོམས་ས་མི་མང་པོ་ཡོད་ས་ལ་ཨེ་ནི་ང་ཏང་ཡང་དེའོ་ནང་མ་འབྲེལ་མེད་མཁན་བསམ་བློ་ངན་པ་དང་བྱ་བ་ངན་པ་དང་འོ་ཇུས་ངན་པ་ལྡིང་ཅེས་སི་ཐབས་ལ་བརྩོན་ཡོད་ན་ཨེ་ནི་འོ་དེ་ཀ་ན་ང་ཏང་དགེ་བ་བསགས་མཁན་པོ་ཉམས་སེ་ཆ་མ་ཟད་ཨེ་ནི་མི་དགེ་བའི་ལས་སྣ་ཚོགས་པ་ཞིག་ང་ཏང་བསགས་མཁན་ཆེད་པ་སང་ན་ཨེ་ནི་ཞག་མ་རེ་རེ་ནང་རེ་རེ་ཉི་མ་རེ་རེ་ནང་རེ་རེ་སྐར་མ་རེ་རེ་ནང་རེ་རེ་ང་ཏང་ལས་ངན་པ་མང་པོ་ཞིག་བསགས་པ་ལ་བརྟེན་ནས་འབྲས་བུ་བཟང་པོ་རང་ང་སྨིན་ཅེས་ང་ཏང་ཡོང་ཅེས་པོ་ང་ཏང་ཤེས་ཟེར་ན་ཨེ་ནི་ད་དེ་ལས་ཀྱི་མི་དགེ་བའི་ལས་རིགས་ལ་ནམ་ཡང་འཇུག་ག་མ་ནོག་ལེ། འོ་སོང་པ་སང་ན་ད་འདི་ཀ་ང་ཏང་ཞུ་ཅེས་པོ་ཅི་ནོག་ཟེར་ན་དུས་རྒྱུན་ན་ང་ཏང་ཞུ་ཅ་མེད་ན་སྤྱོད་འཇུག་ཀུན་ན་སྡུག་བསྔལ་འདོར་འདོད་སེམས་ཡོད་ཀྱང་སྡུག་བསྔལ་ཉིད་ལ་མངོན་པར་རྒྱུག། བདེ་བ་འདོད་ཀྱང་གཏི་མུག་པས་རང་གི་བདེ་བ་དགྲ་ལྟར་བཅོམ་ཟེར་ཏེ། འོ་ད་སྡུག་བསྔལ་སྤང་ཅེས་སི་བསམ་བློ་ཡོད་ན་སྡུག་བསྔལ་ཡོང་སྡུག་བསྔལ་གྱི་རྒྱུ་ ང་ཏང་བརྩོན་མ་བརྩོན་ན་སྡུག་བསྔལ་གྱི་རྒྱུའང་སྤང་ཅེས་པོ་ང་ཏང་ཤེས་དགོས་ཏེ་ནོག་ཟེར་ཏོ། བདེ་བ་ཞིག་དགོས་སེ་བསམ་ན་བདེ་བའི་རྒྱུ་སྒྲུབ་ཅེས་པོ་ང་ཏང་བརྩོན་དགོས་ཏེ་ནོག་བསགས་དགོས་ཏེ་ནོག་ཅོ་དགོས་ཏེ་ནོག་གསུངས་ཏེ་ནོག། དག་ས་ང་ཏང་སྡུག་བསྔལ་ད་སྤང་ཅེས་སི་བསམ་བློ་ཡོད་ཀྱག་ད་སྡུག་བསྔལ་ཡོང་ཅེས་སི་ཐབས་ལ་བརྩོན་ཡིན་ཅིག་སྡུག་བསྔལ་ཡོང་ཅེས་སི་ལས་མང་པོ་ཞིག་ཅོ་ཡིན་ཅིག་ཆ་ནོག་ལེ། བདེ་སྐྱིད་ད་ང་ཏང་འབྱུང་ན་བསམ་མེད་ཀྱག་ད་བདེ་སྐྱིད་ཡོང་ཅེས་སི་རྒྱུ་རྐྱེན་མང་པོ་ཞིག་ང་ཏང་རང་མ་ཅོ་བར་མ་ཟད་དེ་ཀ་ན་བཀག་སྟེ་འདོད་མེད་མཁན་ཅོས་ཏེ་འོ་དེ་ཀ་ང་ཏང་ལས་པོ་ང་ཏང་ཅོ་ཡིན་ཅིག་ཆད་པ་སང་ན་ཨེ་ནི་ད་ང་ཏང་དགོས་ཤེས་སི་བདེ་བའོ་མ་ཡོང་ང་མི་དགོས་ཤེས་སི་སྡུག་བསྔལ་བོ་ཐོག་ཏུ་བབས་ཏེ་ཡོང་ཅེས་པོའང་དེ་ན་ཡིན་ཀྱག་ལེ། འོ་གསུངས་པ་སང་ན་ད་ང་ཏང་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་ཅིག་ཡིན་བསམ་སྟེ་འདུ་ཤེས་པོ་ང་ཏང་ནམ་ཡང་མ་ལྷག་ག་མ་སྟོར་ར་བོར་དགོས་ཤེས། ད་ནང་པ་སངས་རྒྱས་པ་ཡིན་བསམ་མཁན་ནི་འདུ་ཤེས་པོ་མ་ལྷག་ག་མ་སྟོར་ར་ཡོད་པའི་ཀ་ནང་པ་སངས་རྒྱས་པའི་ཆོས་ལུགས་སི་ནང་ལས་རྒྱུ་འབྲས་ལ་བརྩི་དགོས་ཤེས་པོ་ཚང་མ་སང་ཁག་ཆེན་མོ་ཡིན་ནོག་བསམ་མཁན་པོ་ང་ཏང་སེམས་སི་ཕུགས་སི་ནང་ཡོད་དགོས་ཤེས། ལས་རྒྱུ་འབྲས་ཀྱི་རྣམ་གཞག་པོ་ང་ཏང་ཁག་ཅན་ཡིན་མཁན་པོ་རྩ་ཆེན་མོ་ཡིན་མཁན་པོ་ཤེས་ཏེ་ཡོད་ན་ཨེ་ནི་ང་ཏང་རྒྱུ་བཟང་པོ་བསགས་པ་ལ་བརྟེན་ན་འབྲས་བུ་བཟང་པོ་སྨིན་ཏེ་ཡོང་ཅེས། རྒྱུ་ངན་པ་བསགས་པ་ལ་བརྟེན་ན་འབྲས་བུ་ངན་པ་སྨིན་ཏེ་ཡོང་ཅེས་པོ་སེམས་སི་གཏིང་ང་ཞེན་ན་པོ་ཅིག་ད་རྒྱུ་བཟང་པོ་བསགས་ཅེས་ལ་བརྩོན་མཁན་ཅིག། རྒྱུ་ངན་པ་བསགས་ཅེས་ལ་མ་བརྩོན་ན་མ་ཟད་ངན་པའོ་ཁེ་ཏེ་ན་སྤང་ཅེས་སི་ཐབས་ལ་བརྩོན་མཁན་ནི་མི་ཞིག་ང་ཏང་རང་ནང་རང་སེམས་ནང་བསམ་བློ་བཏང་སྟེ་ཁོ་རང་རང་བཞིན་གྱིས་ང་ཏང་འཁོར་བྱེད་པ་སང་ན་ཨེ་ནི་དུས་དང་རྣམ་པ་ཀུན་ཏུ་སྔ་ཐོག་ཡིན་འགྲོ་ཕི་ཐོག་ཡིན་འགྲོ་མཚན་ཡིན་འགྲོ་ཉི་མ་ཡིན་འགྲོ་ག་ཟུག་ཞིག་གི་དུས་ཚོད་ལ་ང་ཏང་རྒྱུ་ངན་པ་བསགས་ཅེས་སི་ཐབས་ལ་ནམ་ཡང་བརྩོན་ན་མ་ནོག་ལེ། ཁོ་ཅི་ཤེས་ཏེ་ཡོད་ཀྱག་ཟེར་ན་ངན་པ་ཞིག་བསམ་ན། ངན་པ་ཞིག་ཟེར་ན། ངན་པ་ཞིག་ཅོ་ན། དེ་ཀ་ན་འབྲས་བུ་ངན་པ་ཞིག་ང་རང་སྨིན་ན་ནོག་བསམ་མཁན་པོ་སེམས་སི་ནང་འཁོར་ཏེ་ཡོད་ཀྱག་ལེ། དུག་པོ་དུག་ཡིན་མཁན་པོ་ཤེས་ཏེ་ཡོད་ན་ཁོས་དུག་པོ་འཐུང་ཟེར་ན་དུག་གི་ཆུ་འཐུང་ཟེར་ན་ནམ་ཡང་འཐུང་ང་མ་ནོག་ལེ། དེ་ན་ཙོགས་ལ་ང་ཏང་སྡིག་པ་སྡིག་པ་ཡིན་མཁན་པོ་ཤེས། སྡིག་པ་མི་དགེ་བ་ཡིན་མཁན་པོ་ཤེས་ཏེ་ཡོད་ན་ཁོས་སྡིག་པའི་ལས་བརྩོན་ན་མ་ནོག་ལེ། འོ་སྨན་པོ་སྨན་ཡིན་མཁན་པོ་ཤེས་ཏེ་ཡོད་ན་ཙམ་ངན་ཁོས་འཐུང་ཅེས་དང་ཙམ་ངན་ཁོས་འོ་དེ་ལ་ལོངས་སྤྱོད་ཅེས་སི་བསམ་བློ་བཏང་ང་ནོག་ལེ། འོ་དེ་ན་ཙོགས་ལ་ང་ཏང་དགེ་བ་དགེ་བ་ཡིན་མཁན་པོ་ཤེས་ཏེ་ཡོད་ན་དེ་ཐབས་ལམ་ལ་ང་ཏང་བརྩོན་ན་ཅེས་ཟེར་ན་དེ་ཀ་ན་ང་འབྲས་བུ་བཟང་པོ་ཞིག་སྨིན་ཏེ་ཡོང་ང་ནོག་བསམ་མཁན་པོ་ཁོའི་སེམས་ནང་ཞེན་ཏེ་ཤེས་ཏེ་ཧ་གོ་སྟེ་ཡོད་དེ་ནོག་ལེ། འོ་སོང་པ་སང་ན་ད་ང་ཏང་ཚང་མ་ལ་ཧ་ལེ་འོ་ནོར་འཁྲུལ་ང་ཏང་ཚང་མ་ཡོང་ང་ནོག། ཡིན་ན་ཡང་ནོར་འཁྲུལ་ཚང་མ་འོ་གཞན་ནི་ཀ་གཅིག་པོ་ཡོགས་ཏེ་མ་འདུག་ག། དེ་ནོར་འཁྲུལ་བའི་ནང་རང་ཡང་ཁག་ཅིག་འདུག། འོ་དེ་ནོར་འཁྲུལ་པོ་ཚང་མ་ད་ཁོས་བཅོས་ཏེ་མ་ནོག། ཕལ་ཆ་ཕལ་ལོག་ཅིག་མང་ཉུང་རེ་གཞན་མི་ངུ་ནི་སང་བཅོས་ན་ཡང་དེ་ན་མང་པོ་ཞིག་ང་རང་ཡང་བཅོས་ཏེ་འདུག་བསམ་མཁན་པོ་ང་ཏང་སེམས་སི་ནང་ཡོད་ན་འོ་དོ་ང་ཏང་བསམ་བློའི་ནང་ཤེས་ཏེ་ཡོད་ན་ཨེ་ནི་ང་ཏང་སྡུག་བསྔལ་ཡོང་ང་མ་ནོག། དེ་ཀ་ན་སྐྱིད་པོ་ཡོང་ང་ནོག། ད་དག་ས་ང་ཏང་མང་པོ་ཞིག་ནོར་འཁྲུལ་ཙམ་ཞིག་ཡོད་ན་ང་རང་མ་ན་མ་བཅོས་པིན་ཁོས་ངའི་ངོ་བཅོས་ཏེ་ནོག། ཨ་མི་ངུ་ནིས་ང་ཞ་བཏང་སྟེ་ནོག་བསམ་མཁན་པོ་ཡོད་ཨན་པོ་ཅིག་ཨེ་ནི་དེ་ཀ་ན་ང་ཏང་རང་སྐྱིད་པོ་ཡོང་ཅེས་སི་གོ་སྐབས་པོ་སྟོར་ཆེད་ཀྱག། སྐྱིད་པོ་ཡོང་ཅེས་པོ་མེད་མཁན་ཆེད་ཀྱག་ལེ། དེ་ན་ཙོགས་ལ་ང་ཏང་བདེ་བ་ཞིག་ཡང་མེད་ན་བཀྲ་ཤིས་པོ་ཞིག་ཕུན་སུམ་ཚོགས་པ་ཞིག་ཙམ་ཞིག་ཡོང་ན་འོ་དོ་རང་གི་ཅ་ཆས། འོ་གཞན་གྱི་རོགས། འོ་རང་གི་དེ་ནས་ཕ་མ་སྤུན་ཟླ་མིང་སྲིང་ཁོང་ཚང་མའི་རོགས་དང་བྱ་བ་ལ་བརྟེན་ན་ཡང་འབྱུང་སྟེ་ཡིན་མཁན་པོ་ང་ཏང་ཧ་གོ་སྟེ་ཡོད་ན་ཨེ་ནི་ཁོང་ཚང་མ་ང་ཏང་ཨང་བ་བསམ་བློ་བཟང་པོ་བཏང་ཅེས་ཕན་ཐོགས་ཅན་ཅེས་དྲིན་ལན་འཇལ་ཅེས་སི་བསམ་བློ་ང་ཏང་དེ་ན་འཁོར་ཏེ་ཡོང་ང་ནོག་ལེ། འོ་དེ་ང་ཏང་ཧ་གོ་ང་ནོག་ལེ། དེ་ནང་གཙོ་རང་ཉིད་ཀྱིས་འོ་བསགས་ཏེ་ཡོད་མཁན་པོ་ཧ་གོ་མཁན་པོ་ཅིག་ཨེ་ནི་ང་ཏང་འོ་ད་ཡང་ད་རུང་ཡང་དེ་དོན་དག་བསགས་དགོས་ཤེས་འདུག། དཔེར་ན་ང་ཏང་སྟོན་ཐོག་པོ་རྒྱལ་ལེགས་མིན་ན་ཧ་གོ་ཡོད་ན་འོ་ད་དེ་སྟོན་ཐོག་པོ་ད་རུང་ཡང་བཏབ་དགོས་ཤེས་འདུག་བསམ་མཁན་པོ་ང་ཏང་ཧ་གོ་ནོག་ལེ། དཔེར་ན་ང་ཏང་དང་དེ་རིང་དུས་ཚོད་ལ་ཡིན་ན་ཤིང་སྡོང་ཧ་ལེ་ང་ཏང་ཅུ་ལི་ཕ་ཏིང་ལག་རྩེ་དཀར་པོ་ཀུ་ཤུ་རྒྱལ་ལ་རྒྱལ་ལ་འོ་བཏབ་སྟེ་ཡོད་མཁན་པོ་དེ་ཀ་ན་ང་ཏང་ཁེ་ཆེན་མོ་ཡོད་ཅེས་རང་ང་ཟ་རྒྱུ་འཐུང་རྒྱུ་མང་པོ་ཡོང་ཅེས་པོ་ང་ཏང་ཤེས་མཁན་པོ་ཅིག་འོ་འདི་ཀུ་ཤུ་ངུན་ད་རུང་ཡང་བཏབ་དགོས་སོ། འདི་ཅུ་ལི་ངུན་ད་རུང་ཡང་བཏབ་དགོས་སོ་བསམ་སྟེ་ཨེ་ནི་ས་ཀྱད་སྟོང་པ་ཡོད་ས་ལ་ང་ཏང་ཅུ་ལི་ཀུ་ཤུ་བཏབ་ཅེས་སི་ཐབས་ལ་བརྩོན་ན་ནོག། དེ་ན་ཙོགས་ལ་དགེ་བའི་ལས་ཀྱི་ན་བྱ་བ་བཟང་པོའམ་འོ་དེ་ནི་བྱ་བ་བཟང་པོ་བཅོས་པ་ལ་བརྟེན་ན་འབྲས་བུ་བཟང་པོ་སྨིན་ཏེ་ཡོང་མཁན་པོ་ང་ཏང་ཧ་གོ་ཡིན་གོ་ཡིན་ཅིག་ན་ཨེ་ནི་ང་ཏང་དེ་ཀ་ན་ད་རུང་ཡང་དེ་བྱ་བ་ལ་ཞུགས་ཏེ་བྱ་བ་ལ་བརྩོན་ན་ནོག་ལེ། འོ་དེ་ཀ་ན་སྐྱིད་པའི་སྐྱིད་སྒོ་འོ་དེ་ན་ཚུགས་སེ་ཀྱག། སྐྱིད་པོ་ཡོང་ཅེས་པོ་འོ་དེ་ན་ཆེད་ཀྱག་ལེ། སོང་པ་སང་ན་འོ་ད་དེ་རིང་འདི་ཀ་ཚང་པོ་ཡིན། ཚང་མ་ལ་ཐུགས་རྗེ་ཆེ།